ครับ สวัสดีครับ ผมอาทิตย์ สิงห์คำหาร ทีซัน แชนแนล นะครับ ช่วงรายการ JC มีคำตอบ เช่นเคยครับ ในช่วงรายการเราก็จะมีโอกาสได้เชิญบุคคลพิเศษมาสัมภาษณ์ ไม่ว่าจะเป็นผู้ผลิตนะครับ ผู้สำเร็จมากมาย วันนี้ก็เช่นกัน ถือว่าเป็นโอกาสดีมากครับ เราได้นะฮะ เชิญบุคคลสำคัญท่านหนึ่ง ซึ่งเป็นนักธุรกิจหนุ่มนะครับ รุ่นใหม่ ซึ่งเป็นพี่น้องมาจาก สปป.ลาว แต่สามารถมาประสบความสำเร็จในประเทศไทยเป็นอย่างยิ่งในตอนนี้ในธุรกิจ JNC ผมอยู่กับหนุ่มรูปหล่อนะครับ อาจารย์ธงชัย ปรีชา เพชรเมืองลาว สวัสดีครับ ສະບາຍດີ นะครับ ก็อาจารย์ธงชัยก็พูดเป็นภาษาบ้านเรานะ ภาษา สปป.ลาว เพื่อที่จะให้พี่ນ້ອງເຮົາໄດ້ນະ ເຂົ້າໃຈເຂົ້າເຖິງ ວັນນີ້ຢາກໃຫ້ອາຈານທົງໄຊມາຢ້ຽມຜົມແລ້ວເນີ້ຍ ແນະນຳຕົວເອງກັບຜູ້ຊົມໜ່ອຍວ່າອາຈານເປັນໃຄນະຄັບ ທຳອະໄລມາກ່ອນຄັບ. ອໍ ສະບາຍດີເປັນທາງການເນາະ ຂ້າພະເຈົ້າ ທົງໄຊ ປຣີຊາ ເປັນເມືອງລາວ ຊຶ່ງເດີມທີນີ້ ຂ້າພະເຈົ້າເປັນຄູເນາະ ເປັນຄູສອນໂຄງການເນາະ ຢູ່ 15 ແຂວງໃນ ສປປ.ລາວ ຊຶ່ງແຕ່ອັນນີ້ຄືອະດີດເນາະ ໄດ້ສອນໂຮງຮຽນ ແລ້ວກະສອນ ສ່ວນຫຼາຍຈະເປັນສອນຜູ້ໃຫຍ່ເນາະ ສອນໂຄງການ ແລ້ວກະຂຽນໜັງສືຂາຍນຳ ນີ້ຄືໃນອະດີດ. ຫຼັງຈາກນັ້ນກໍຄືໄດ້ພິກຜັນຕົວເອງມາເຂົ້າສູ່ທຸລະກິດເຄືອຂ່າຍຂາຍຕົງເນາະ ໂດຍທີ່ເລີ່ມຕົ້ນໃນການເຮັດທຸລະກິດເຄືອຂ່າຍຂາຍຕົງນີ້ ຖາມວ່າມີຄົນແນະນຳບໍ່? ບໍ່ມີ. ຫາເອົາເອງນະ ຫາທາງຢູທູບ ກໍເໝືອນກັບຊ່ອງຈັ່ງຊີ້ແຫຼະຄັບ. ຄັບ ສະແດງວ່າອາຈານເອງກໍຄືແບບ ເຂົາຮຽກວ່າມີເປົ້າໝາຍຢູ່ແລ້ວ ຢາກຈະທຳທຸລະກິດທາງດ້ານການຕະຫຼາດ ທາງດ້ານຂອງຂາຍຕົງ ຫຼື MLM ກໍເລີຍຄົ້ນຫາ ແມ່ນແລ້ວ ນະຄັບ ຄົ້ນຫາ ພູດເຖິງບໍລິສັດກ່ອນໆນະຄັບ ຫຼືວ່າ JC ເຮົາ JC ນະຄັບ ແຕ່ວ່າຊື່ບໍລິສັດອື່ນເຮົາຈະຍັງໄມ່ເອີ່ຍເຖິງນະຄັບ. ນັ້ນກໍຄື ເມື່ອກ່ອນເຄີຍທຳເປັນຄູນະ ສອນໂຄງການຕ່າງໆ ຢູ່ທີ່ຝັ່ງ ສປປ.ລາວ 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 ແລ້ວກໍພໍຕັດສິນໃຈເຂົ້າມາທຳທຸລະກິດ ໄດ້ຂ້າມມາທີ່ຝັ່ງໄທ ເລີ່ມເລີຍ ຕອນເລີ່ມທຳອິດທີ່ເຂົ້າສູ່ໃນວົງການຂອງທຸລະກິດເຄືອຂ່າຍ ຈອຍຄອຍນີ້ຄື ໃນອະດີດເຮົາເຄີຍສຶກສາທຸລະກິດເຄືອຂ່າຍຢູ່ແລ້ວ. ຄັບ ພໍສຶກສາຈາກທຸລະກິດເຄືອຂ່າຍຢູ່ແລ້ວ ໄດ້ເຫັນວ່າມັນເປັນໄປໄດ້ ເພາະວ່າທຸລະກິດເຄືອຂ່າຍນີ້ມັນສາມາດເຮັດໃຫ້ເດັກບ້ານນອກຄົນໜຶ່ງນີ້ນະ ສາມາດທີ່ຈະພັງງາດໃນວົງການສາກົນໄດ້ ສາມາດທີ່ຈະປ່ຽນແປງຊີວິດໄດ້. ເພາະວ່າເດີມທີນີ້ເຮົາເປັນຄູສອນກໍຈິງ ແຕ່ວ່າເຮົາພັດເປັນລູກນ້ອງເຂົາ. ພໍເປັນລູກນ້ອງເຂົາແລ້ວ ໂອກາດເຮົາຈະມາເປັນເຈົ້າຂອງມັນເປັນໄປບໍ່ໄດ້. ໜຶ່ງ ເລີ່ມຕົ້ນຈາກທຶນເຮົາບໍ່ມີ ຄວາມສ່ຽງກໍຫຼາຍ ແລະມີຄວາມຢາກເປັນເຈົ້າຂອງບັດນີ້ ເຮັດຈັ່ງໃດຊິເປັນເຈົ້າຂອງໄດ້? ກໍຮຽກວ່າຝັນແລກຄືຄວາມຢາກເປັນເຈົ້າຂອງ ຢາກເປັນເຈົ້າຂອງກ່ອນ. ຄວາມລວຍມີຍັງຄັບ? ຝັນຢາກລວຍຫຼືຍັງ? ເອົາແຄ່ຢາກເປັນເຈົ້າຂອງ ຕອນນັ້ນຢາກເປັນເຈົ້າຂອງກ່ອນ. ຄັບ ສິ່ງແລກຢາກເປັນເຈົ້າຂອງ ຄວາມລວຍຄິດວ່າມັນເປັນໄປບໍ່ໄດ້. ຄັບ ຕອນນັ້ນນະ ກໍເລີຍເຂົ້າມາສຶກສາໃນເຄືອຂ່າຍເອົາຈິງເອົາຈັງເນາະ ກໍເລີຍເຫັນວ່າທຸລະກິດເຄືອຂ່າຍນີ້ມັນສາມາດທີ່ເຮັດໃຫ້ເຮົາໄປທ່ຽວທົ່ວໂລກໄດ້. ຢາກໄປໃສກໍໄດ້. ທີ່ແທ້ກໍຄືສາມາດທີ່ເຮັດໃຫ້ເຮົາສຸຂະພາບແຂງແຮງໄດ້. ຄັບ ຄວາມຝັນແລກຄືຢາກເປັນເຈົ້າຂອງ ຕໍ່ມາໄດ້ມີໂອກາດທ່ອງທ່ຽວ ທ່ອງທ່ຽວ ຄືຄວາມຝັນຕໍ່ມານະ ເປັນ ເຂົາຮຽກວ່າຕໍ່ຍອດຄວາມຝັນ. ແມ່ນ ຕໍ່ມາຄືຝັນໃນເລື່ອງຂອງສຸຂະພາບ ສຸຂະພາບ ແລ້ວໄງຕໍ່ຄັບ? ແລະຕໍ່ມາບັດນີ້ກໍຄື ພໍເຮົາມາສຶກສາຈາກທຸລະກິດເຄືອຂ່າຍແລ້ວ ມັນເປັນໄປໄດ້. ບັດນີ້ພໍເປັນໄປໄດ້ແລ້ວ ເຮົາກໍເລີຍເລືອກວ່າເຄືອຂ່າຍມັນຫຼາຍເນາະ ເປັນຫຼາຍຮ້ອຍຫຼາຍພັນບໍລິສັດ ຍິ່ງຢູ່ປະເທດໄທຍິ່ງຫຼາຍ ເດີນຊົນກັນເລີຍ. ໃຜກໍວ່າຜູ້ໃດເກັ່ງວ່າຊັ້ນຊະ ໃຜກໍວ່າໃຜດີ ໃຜກໍວ່າໃຜດີ. ຄັບ ບັດນີ້ກໍເລີຍມາກ້າວເຂົ້າສູ່ວົງການ JC ໄດ້ແນວໃດບັດນີ້ ກໍຄື ຈຸດເລີ່ມຕົ້ນໃນການເຂົ້າສູ່ JC ນີ້ ເພາະຂ້າພະເຈົ້າເປັນຄົນຫາເຄືອຂ່າຍທຳຢູ່ແລ້ວ ກໍເລີຍຊອກຫາທາງອິນເຕີເນັດ ກໍຮຽກວ່າ ທາງອິນເຕີເນັດ ແລ້ວພິມຄຳວ່າ ບໍລິສັດທີ່ເອົາສິນຄ້າອຸປະໂພກບໍລິໂພກນີ້ມາທຳເປັນເຄືອຂ່າຍຂາຍຕົງມີບໍ່? ພໍເສີດເຂົ້າໄປມັນກໍຂຶ້ນມາເປັນ ຈອຍແອນຄອຍ. ອັນນີ້ຄືຂໍ້ໄດ້ປຽບ ຫຼື ຂໍ້ໂດດເດັ່ນຂອງ JC ນະຄັບ ຊຶ່ງຂາຍຕົງໄທມີເຍອະແຍະ ຮ່ວມພັນບໍລິສັດນະຄັບ ແຕ່ວ່າລ້ວນແລ້ວກໍຈະເປັນສິນຄ້າສະເພາະກຸ່ມນະ ແຕ່ວ່າອາຈານເສີດຫາວ່າຕ້ອງການອຸປະໂພກບໍລິໂພກ ຫຼື ປັດໄຈສີ່ ຊຶ່ງຄົນ ສປປ.ລາວເນາະ ໂດຍເດີມແທ້ຄື ສປປ.ລາວນີ້ ເຂົາຈະໃຊ້ສິນຄ້າປະເທດໄທຢູ່ແລ້ວ. ສິນຄ້າທຸກຢ່າງ ມາມ່າ ປາກະປ໋ອງນີ້ໃຊ້ຂອງປະເທດໄທໝົດ. ຖ້າເປັນຂອງໄທຖືວ່າດີ. ຄັບ ດູທີວີໄທ ດູໂຄສະນາໄທ ກໍເລີຍໃຊ້ສິນຄ້າໄທ. ບັດທີນີ້ ພໍເຂົ້າໄປເບິ່ງແລ້ວ ກໍເລີຍມາເຫັນວ່າ ເຮີ້ຍ JC ມີມາມ່າ ປາກະປ໋ອງ. ເພາະວ່າເຄືອຂ່າຍອື່ນກໍໄປສຶກສາເຄື່ອງສຳອາງບ້າງອະໄລບ້າງ ແຕ່ມັນກໍຂາຍສະເພາະກຸ່ມຂອງເຂົາ. ຄັບ ພໍກຸ່ມຂອງເຂົາແລ້ວ ມັນເໝືອນມັນມາບັງຄັບເຮົາໄປຂາຍຂອງເຂົາ ແລ້ວເຮົາກໍຕ້ອງພັດທະນາ ມັນຫຼາຍຢ່າງ. ເຮົາຕ້ອງມາຮຽນຮູ້ສິນຄ້າເຂົາ ຫຼືວ່າໄປພູດໃນສິ່ງທີ່ລູກຄ້າຍັງໄມ່ຮູ້ຈັກໃຫ້ຮູ້ຈັກ ມັນຍາກໃຊ່ໄໝຄັບ? ມັນກໍເລີຍໄປຄຸຍກັບຜູ້ອື່ນ ເພິ່ນກໍບອກວ່າ ກໍແມ່ນທີ່ເຈົ້າເວົ້າໄດ້ເວົ້າດີ ຜູ້ໃດເວົ້າໄດ້ກໍໄດ້ໄປ ອັນນີ້ເຮົາເວົ້າບໍ່ໄດ້ເຮັດຈັ່ງໃດ? ກໍເລີຍເອົາມາມ່າປາກະປ໋ອງມາທຳ ກໍເລີຍຫາໃນອິນເຕີເນັດ ກໍເລີຍມາພໍ້ຈອຍແອນຄອຍ. ຄົ້ນຫາຢູ່ນານໄໝຄັບ ມາເຈີ JC ນີ້? ຄ່ອຍໆ ໂອ້ ຖາມວ່ານານບໍ່ຊ່ວງນັ້ນ ກໍຄືຜົມຄົ້ນຫາຕອນແລກນີ້ຂຶ້ນວ່າ JC ແລ້ວເນາະ. ຄັບ. ກໍເລີຍມາສົນໃຈ ແຕ່ວ່າຜົມກໍເລີຍພິມຄຳວ່າອີກຄຳໜຶ່ງວ່າ JC ສາຂາທີ່ໃກ້ປະເທດລາວທີ່ສຸດ. ຕອນນັ້ນກໍເລີຍຂຶ້ນມາຈາກຈັງຫວັດເລີຍ ຂອນແກ່ນ ຂຶ້ນໄປໝົດລະ. ຄັບ. ທີນີ້ຜົມພັດເປັນຄົນລາວໃຕ້ຄັບ. ຜົມເປັນຄົນປາກເຊ ປາກເຊ ຈຳປາສັກ ໃກ້ຈັງຫວັດ ອຸບົນ ອຸບົນ ຄັບ. ກໍເລີຍພິມຄຳວ່າ ສາຂາອຸບົນມີບໍ່? ກໍເລີຍຂຶ້ນມາເປັນອຸບົນຂຶ້ນມາ. ຄັບ. ຕອນນັ້ນເປີດເພິ່ງໄດ້ 4 ເດືອນ ອຸບົນ. ກໍເລີຍໄປເຫັນເບີຄຸນບິກ ຄຸນບິກ ເຫັນເບີຄຳວ່າຄຸນບິກ. ຄັບ. ຕອນແລກຜົມຄິດວ່າຄຸນບິກບໍ່ແມ່ນ president ນະຄັບ ເພາະວ່າຜົມຄິດວ່າເປັນຜູ້ຈັດການ ຜູ້ຈັດການສາຂາອຸບົນ. ຜົມກໍເລີຍໂທຫາ ຄັບ ວ່າຜົມສົນໃຈ JC ຢາກສຶກສາຮຽນຮູ້ເບິ່ງ. ຄັບ. ກໍເລີຍໄປເຈີກັບຄຸນສຸວິດ ໂພສຸລີ. ຄັບ. ກໍຮຽກວ່ານະຄັບ ຄົ້ນຫາ ມີຄວາມຝັນນະຄັບ ແລ້ວຄົ້ນຫາ ເສີດຫາຈາກຊ່ອງຂອງໂຊຊຽວ ຫຼື ອິນເຕີເນັດນະຄັບ ພົບສາຂາໃກ້ບ້ານ ກໍຄືວ່າຄວາມຝັນຂອງຕົວເອງ. ແມ່ນ. ແລ້ວສຸດທ້າຍມາພົບກັບທ່ານ President ບິກ ເຂົາຮຽກວ່າບຸນຜະລາເໝືອນກັນນະ. ບຸນຜະລາ ບຸນສຳພັນ. ແມ່ນແຫຼະ. ຫຼັງຈາກນັ້ນພໍເສີດເຈີເບີຄຸນບິກແລ້ວໄງຕໍ່ຄັບ? ກໍເລີຍຕິດຕໍ່ຫາຄັບ. ຕິດຕໍ່ຫາເພິ່ນກໍໂທຫາເພິ່ນວ່າໃຫ້ເຂົ້າມາຫາຕອນນີ້ເລີຍ ເພາະວ່າບໍ່ພ້ອມ ເພາະຕອນນັ້ນເງິນກໍບໍ່ມີ. ຄັບ. ຄັບ ເງິນ ຊ່ວງນັ້ນອາຈານທຳອະໄລຢູ່ ຊ່ວງທີ່ ຊ່ວງຄົ້ນຫາ ຊ່ວງນັ້ນ? ຊ່ວງນັ້ນນະກໍຄື ຊ່ວງນັ້ນຢູ່ບ້ານ. ກໍຄືຢູ່ບ້ານທີ່ບ້ານ ຢູ່ປາກເຊ ສປປ ລາວ ປາກເຊນະຄັບ. ກໍເລີຍຄົ້ນຫາ ກໍເລີຍນັດ ຕອນນັ້ນເງິນກໍບໍ່ມີ. ຄັບ. ຈະຂ້າມມາປະເທດໄທກໍບໍ່ມີ ເພາະວ່າສາຂາລາວກໍບໍ່ມີ. ຫຍັງກໍບໍ່ມີຄັບ. ກໍເລີຍລອງຕັດສິນໃຈລອງເບິ່ງເນາະ. ຄຸນສຸວິດ ໂພສຸລີ ກໍບອກວ່າໃຫ້ເຂົ້າມາ ກໍຕ້ອງເຂົ້າມາ. ຜົມກໍເລີຍຕັດສິນໃຈເຂົ້າມາຄັບ ເຂົ້າມາແລ້ວມາຟັງເບິ່ງແຜນການຕະຫຼາດ. ຜົມຊອບແຜນການຕະຫຼາດຂອງ JC ນີ້ ໜຶ່ງກໍຄືມັນເປັນແຜນການຕະຫຼາດໃຫ້ກັບຜູ້ບໍລິໂພກຈິງໆຄັບ. ຄັບ. ມີແຜນລາຍວັນກໍໄດ້ ລາຍເດືອນກໍໄດ້ 3 ເດືອນກໍໄດ້ ສິ້ນປີກໍໄດ້ຊີ້ນະ. ຂຶ້ນຕຳແໜ່ງແລ້ວກໍມີເງິນເດືອນ ລັກສະນະນັ້ນນີ້. ຄັບ ຕອນນັ້ນຜົມບໍ່ຮູ້ວ່າປະທານແມ່ນໃຜ ຜົມບໍ່ຮູ້ຈັກ. ຜົມສົນໃຈແຕ່ວ່າຖ້າວ່າເຮົາເຮັດໄປແລ້ວໂອນເງິນໃຫ້ເຮົາຄືໂອເຄ. ຄັບ. ນະ ທີນີ້ຜົມຢາກ ຢ່າງໜ້ອຍນີ້ເຮົາບໍ່ໄດ້ຫຍັງໃນທຸລະກິດເຄືອຂ່າຍຄັບ ມາຢູ່ JC ເຮົາກໍໄດ້ພີ່ໄດ້ນ້ອງ ໄດ້ເຂົ້າມາສູ່ປະເທດໄທ ມາຮັກແພງກັນນະ ຝັ່ງນີ້ກໍເປັນພີ່ ຝັ່ງນີ້ກໍເປັນນ້ອງ. ຄັບ. ຜົມກໍວ່າໂອເຄ ເລື່ອງນັ້ນເຮົາຮຽນຮູ້ໄປຄັບ. ຄັບ. ປະມານນັ້ນ. ບັດທີນີ້ພໍເຂົ້າມາຮຽນຮູ້ແລ້ວນີ້ ຜົມບອກໃຫ້ສະໝັກເນາະ ສະໝັກກໍບໍ່ທັນສະໝັກເດ້. ຄັບ ເພາະວ່າ ບໍ່ມີເງິນ ເງິນບໍ່ມີ. ຄັບ. ແຕ່ວ່າໂອເຄແລ້ວ ເຫັນໃນສິ່ງທີ່ຕ້ອງການແລ້ວ ເຫັນເຈົ້າສາວແລ້ວ ເຫັນແລ້ວ ຕ້ອງການແລ້ວ. ຄັບ. ແຕ່ວ່າເງິນບໍ່ມີຄັບ. ຄັບ. ຊິເຮັດຈັ່ງໃດບັດນີ້? ເຮັດຈັ່ງໃດກໍບໍ່ມີ ຫຍັງກໍບໍ່ມີ ກໍເລີຍກັບເມືອບ້ານໜຶ່ງ ໄປນັ່ງຄຸຍກັນ ເຮັດຈັ່ງໃດມັນຊິມີເງິນເຮັດ. ກໍເລີຍຄຸຍກັບແຟນວ່າ ແຟນວ່າຖ້າວ່າທຳແລ້ວເຈົ້າຕ້ອງເຮັດອີ່ຫຼີເດ້. ເຮັດຫຼິ້ນໆ ພໍດີແລ້ວນີ້ ອີ່ນີ້ກໍບໍ່ມີ ອີ່ນັ້ນກໍບໍ່ມີ ເງິນກໍຊິເບິດແລ້ວນະ. ເພາະວ່າເຫັນຫຼາຍຄົນເຮັດເຄືອຂ່າຍນະ ເຮັດໄປແລ້ວກໍລົ້ມ ເຮັດແລ້ວກໍລົ້ມ. ເພາະເປັນຫຍັງຄືລົ້ມ? ເພາະວ່າເຂົາເຮັດໄປແລ້ວພໍກະເທີນ ເຮັດໄປສັກພັກໜຶ່ງແລ້ວກໍບໍ່ເອົາຈິງ ສຸດທ້າຍມາແລ້ວກໍຢືມເງິນຢືມຍາດຕິພີ່ນ້ອງມາ ແລ້ວກໍເລີກໄປ ແລ້ວກໍບອກວ່າທຸລະກິດເຄືອຂ່າຍລົ້ມ. ຊຶ່ງຄວາມຈິງນະບໍ່ແມ່ນຄັບ ມັນເປັນກັບເຮົາບໍ່ສູ້. ກໍຮຽກວ່າຄົນສຳເລັດສ່ວນນ້ອຍ ຄົນລົ້ມເຫຼວສ່ວນໃຫຍ່. ແມ່ນ. ແລ້ວສຸດທ້າຍກໍເອົາຄວາມລົ້ມເຫຼວນັ້ນໄປແຜ່ຂ່າວ. ແມ່ນ ແລ້ວກໍບອກວ່າບໍ່ດີ ໄມ່ໂທດຕົວເອງ. ແຟນຜົມກໍຢ້ານເປັນເໝືອນກັນ. ກໍເລີຍວ່າຖ້າເຈົ້າຊິທຳນີ້ ໃຫ້ເຈົ້າເຮັດອີ່ຫຼີເດ້ວ່າຊັ້ນ. ເຮັດຈັ່ງໃດກໍບອກ ເງິນກໍບໍ່ມີ ຫຍັງກໍບໍ່ມີ ເອົາສະໂໜດໄປຈຳນອງ. ຜົມເອົາສະໂໜດໄປຈຳນອງ ແສນໜຶ່ງ ພໍດີສະໂໜດຜົມຊື້ 300,000 ບາດ ທີ່ຕົວນັ້ນ ຜົມໄປຈຳນອງ 150,000. ຄັບ. ຂາດທຶນຍັບເຍີງເລີຍຄັບ. ທີນີ້ຫຼັງຈາກນັ້ນມາກໍເລີຍກັບມາອີກ ອຸບົນອີກຄັບ ຕອນນັ້ນກໍເລີຍ ຄັ້ງທີສອງ. ຜົມມາລົງສິນຄ້າ 15 ລະຫັດ. ຄັບ ຕັດສິນໃຈທີດຽວ 15 ລະຫັດເລີຍ. ຄັບ ຜົມລົງ 130,000. ກໍເຈົ້າຂອງບໍລິສັດກໍຍັງໄມ່ຮູ້ຈັກ ຮູ້ແຕ່ວ່າແຜນການຕະຫຼາດ ແຜນວ່າມັນຈ່າຍດີ ຈ່າຍຫຼາຍແບບນະຄັບ. ແມ່ນຄັບ. ແລ້ວມີສິນຄ້າທີ່ເຮົາຕ້ອງການ. ແມ່ນ. ກໍຕັດສິນໃຈເພາະມອງເຫັນໂອກາດ ເຫັນໂອກາດ ແຕ່ຍັງໄມ່ໄດ້ໝັ້ນໃຈເລີຍວ່າເຈົ້າຂອງບໍລິສັດເປັນໃຜນະ ຄັບ ວິໄສທັດເປັນຢ່າງໃດ. ຜົມເຫັນແຄ່ມັນມີຫ້າງສັບພະສິນຄ້າ ມັນມີແຄ່ນີ້ ມີຫ້າງ ມີສິນຄ້າ ແລະອີກທີໜຶ່ງ ເພາະວ່າຄວາມສ່ຽງມັນບໍ່ມີ. ຄັບ. ເພາະເຮົາຈ່າຍໄປ 130,000 ກໍຈິງ ຄືເຮົາໄດ້ສິນຄ້າມາ ເຮົາໄດ້ສິນຄ້າກັບຕາມມູນຄ່າເງິນ ເພາະວ່າຖ້າເຮົາໄປຂາຍ ເຮົາກໍໄດ້ເງິນຄືນ. ຄັບ. ມັນບໍ່ສ່ຽງ ເຮົາກໍຄິດວ່າຢ່າງດຽວກໍຄືວ່າ ຍັງໄງເອົາມາແລ້ວຈະໄດ້ເງິນ ໄມ່ໄດ້ເງິນ ຂໍໃຫ້ໄປຂາຍເອົາພໍ. ແມ່ນຄັບ ເພາະວ່າຖ້າເຂົາບອກວ່າ ຖ້າເຂົາຫຼອກເຈົ້າເດ ມັນຈະຫຼອກເຈົ້າ ເຮົາໄດ້ສິນຄ້າ. ເຮົາໄປຂາຍເຮົາກໍໄດ້ເງິນຄືນ. ທີນີ້ໃນ 130,000 ຜົມລົງປຸ໋ຍ 1 ຕັນ ແລ້ວກໍລົງເຊັດເນີ້ຍ 45 ລັງ ແລະຢາ 7 ໂກ. ຄັບ. ປະມານນີ້ແຫຼະທີ່ຜົມລົງຕອນນັ້ນແຫຼະ. ທຳໄມວາງແຜນເປັນປຸຍ ແລະ ເປັນເຊັດ? ຈິງໆ ແລ້ວຖ້າປະຢັດເງິນທີ່ສຸດກໍຄືຈະເພາະຢາ. ຢາ ເພາະວ່າມັນເປັນຢ່າງນີ້ ເພາະວ່າຜົມບໍ່ຢາກເອົາສິນຄ້າໄປນອນໄວ້ ເພາະຜົມຂາຍຂອງບໍ່ເກັ່ງ. ເມື່ອຂາຍຂອງບໍ່ເກັ່ງແລ້ວ ສຸຂະພາບຜົມກໍ ມັນກໍພໍໄປໄດ້ນະ. ຖ້າເຮົາເອົາຢາຢ່າງດຽວໄປຄຸຍກັບແຟນ ແຟນກໍຊິບອກວ່າ ເຮີ້ຍ ມັນຊິຂາດທຶນ ແລ້ວກໍມັນຊິບັ່ນທອນໃຈເຈົ້າຂອງ. ກໍເລີຍວ່າເອົາຢາມາເພື່ອໃຫ້ໝູນກັບສະມາຊິກ ເພື່ອເຂົາເຮັດທຸລະກິດນຳເຮົາ. ແຕ່ເຮັດການຕະຫຼາດ ຜົມເອົາປຸຍໃຫ້ໄປເຮັດການຕະຫຼາດກັບເຊັດ. ຜົມເອົາປຸຍກ່ອນຄັບ ຕອນແລກໆ ກໍເອົາປຸຍໄປເຮັດການຕະຫຼາດ. ຕອນແລກໆ ເອົາປຸຍເຮັດການຕະຫຼາດ ກໍຄືເລີ່ມໄປຂາຍເປັນໂລຄັບ. ຜົມຂາຍຂອງບໍ່ເປັນ. ອໍ ເລີ່ມຈາກກະຈາຍຍ່ອຍ ຊອຍຍ່ອຍຂາຍ. ຄັບ ຜົມເຮັດຈັ່ງຊັ້ນ. ເປັນໄງ ຂາຍງ່າຍໄໝ? ຕອນແລກໆ ມັນກໍບໍ່ງ່າຍນະຄັບ ຕອນແລກໆ ເພາະເຮົາບໍ່ຮູ້ເດ້. ເຂົາຖາມຫຍັງກໍບໍ່ຈັກ ຖາມປຸຍກໍບໍ່ຮູ້ ຫຍັງກໍບໍ່ຮູ້ ແຕ່ເຮົາຍັງເຫຼືອສິນຄ້າຢູ່. ຜົມໃຊ້ວິທີໃດບັດນີ້? ຜົມໃຊ້ວິທີເຮັດຈັ່ງໃດເນາະ ຊິໄດ້ທີມງານລາວເຂົ້າມາສຶກສາທີ່ປະເທດໄທ ເພາະການຈະເອົາເຂົາຂ້າມມາມັນຍາກ. ຜົມກໍເລີຍເອົາເຊັດ ແຕ່ກ່ອນມັນມີເຊັດດີໆ ມາມ່າປາກະປ໋ອງ. ຜົມເອົາຕົວນັ້ນໄປຄຸຍກັບເຂົາ ເພາະວ່າ ພໍ່ຢາກໄດ້ສິນຄ້ານີ້ຟຣີບໍ່ ວ່າຊັ້ນເດ. ຖ້າຢາກຈະໄດ້ຟຣີ ດຽວມາເຂົ້າຄອດນຳຜົມ. ຜົມດຶງເຂົ້າຄອດຢ່າງດຽວ. ພໍດຶງມາເຂົ້າຄອດ ເຂົາປິດໂກ ຜົມກໍໃຫ້ຄົນລະເຊັດ ປິດໂກໃຫ້ຄົນລະເຊັດ. ແຕ່ກ່ອນຜົມທຸ່ມຂະໜາດໃດ. ຄືສິນຄ້າທັງໝົດ ເອົາສະຫຼຸບເລີຍ ຜົມໄດ້ກິນແຕ່ຢາ. ປຸຍຫັ້ນແຈກຟຣີໝົດ ເຊັດແຈກຟຣີໝົດ. ກໍເອີ້ນວ່າໄປທຳປະຊາສຳພັນໝົດເລີຍ. ແມ່ນ ກໍຄືເຮັດການຕະຫຼາດຢ່າງດຽວ ໃຫ້ກ່ອນ. ແຕ່ວ່າສິນຄ້າ 130,000 ທັງໝົດອະ ຜົມໄດ້ກິນແຕ່ຢາ ກິນຈົນປ່ຽນເລີຍ. ກິນຈົນປ່ຽນກັບເປັນຄົນລະຄົນເລີຍ. ເອົາ ປ່ຽນຍັງໄງ? ຖ້າເຂົ້າມາເຖິງຢາແລ້ວກິນແລ້ວມັນປ່ຽນຍັງໄງ? ເອົາ ກິນແລກໆຄັນຄັບ. ແລກໆຄັນ ຄືຜົມເປັນຄົນເລືອດລົມບໍ່ດີເລີຍ ກຳເດົາໄຫຼຕະຫຼອດເນາະ ກຳເດົານີ້ໄຫຼຕະຫຼອດ. ຜົມເປັນຄົນຄິດຫຼາຍ ຜົມໃຊ້ສະໝອງຄັບ. ແລ້ວກໍທຸກປີ ຄືເອີ້ນວ່າເປັນລອຍນະ ລາວເອີ້ນເປັນລອຍ ທາງນີ້ເປັນຫຍັງ ຄືແບບເໝືອນກັບຄົນຮ່າງກາຍບໍ່ແຂງແຮງຫັ້ນນະ ຄັບ ເດີນບໍ່ໄດ້. ບັດທີນີ້ຄັບ ພໍກິນມາຕອນແລກໆເນາະ ກິນນີ້ມັນຈະຄັນ ຄັນ. ເຮົາເຄີຍໄປຕວດສຸຂະພາບໄໝວ່າເຮົາເປັນໂລກອະໄລ? ບໍ່ເຄີຍໄປຕວດ. ໄມ່ເຄີຍຕວດນະ ວ່າເປັນ ມີບັນຫາສຸຂະພາບອະໄລ. ບໍ່ເຄີຍໄປຕວດ. ກໍໂອເຄ ອາການສະພາບເມື່ອກ່ອນຄື ໝາຍເຖິງວ່າ ເຂົາຮຽກວ່າຊາ ອ່ອນແຮງ ພາສາບ້ານເຮົາກໍຮຽກວ່າລອຍ ລອຍ ນະຄັບ. ແລ້ວກໍພໍກິນແລ້ວ ຜິວພັນຕອນນັ້ນເປັນຍັງໄງບ້າງ? ແຕ່ກ່ອນຄັບ ຂີ້ເລ່ມາກເລີຍ. ຖ້າມີພາບສົ່ງໃຫ້ຜົມດ້ວຍແລ້ວກັນ. ໄດ້ ໄດ້ ໄດ້ສົ່ງໃຫ້ຄັບ. ນະຄັບ ຄືທັງຜິວພັນ ທັງຕ່າງໆນະຄັບ ອາດຈະສານພິດໃນຮ່າງກາຍເຍີະນະຄັບ. ນັ້ນແຫຼະ ປະມານນີ້ ນະ. ອາຍຸຕອນນັ້ນເທົ່າໃດ ຕອນມາເລີ່ມຕົ້ນຕອນນັ້ນ? ຜົມເລີ່ມຕົ້ນເພິ່ງ 3 ປີເອງ. ເພິ່ງ 3 ປີນະ ແຕ່ຕອນນີ້ເຫັນສຳເລັດມາກມາຍເລີຍ ເປັນນະຄັບ ເອີ້ນວ່າມີແຟນຄລັບ ມີລູກສິດລູກຫາມາກມາຍນະ ທັງໄທ ແລະ ຕ່າງປະເທດ. ປັດຈຸບັນນີ້ຂຶ້ນແມເນເຈີສອງລະຫັດ. ສອງລະຫັດ ໃນ 3 ນະຄັບ ປີ. ອ່ະ ກັບມາ ຍ້ອນກັບມາທີ່ຢາກ່ອນນະຄັບ ປ່ຽນແປງອະໄລບ້າງ ກິນຢາຄັ້ງແລກ? ກິນແລກໆເນາະຄັບ. ກິນແລກໆນີ້ກໍຄື ອັນດັບແລກເລີຍຄັບ ຜິວມັນປ່ຽນໄປ. ຄັບ ໄປທາງໃດເຂົາກໍຖາມ. ຄັບ ໄປກໍຖາມວ່າ ອາຈານຊົງ ເຈົ້າຄືມາຫຼໍ່ຂຶ້ນ ມາດູດີຂຶ້ນ ຄືມາອ້ວນຂຶ້ນຈັ່ງຊີ້ນະຄັບ. ດູມີສີສັນຂຶ້ນ ດູດີຂຶ້ນ ຄືວ່າແຂງແຮງຂຶ້ນ. ແຕ່ວ່າຍອມຮັບຕົງນີ້ຄືວ່າ ຢາຢູ່ເທິງນະ ຈາກເຮົາເຄີຍເຈັບຫົວນີ້ຄັບ ນີ້ມັນບໍ່ເຈັບ. ແລ້ວເຮົາຢາກນອນຍາມໃດກໍນອນໄດ້ ຕື່ນກີ່ໂມງກໍຕື່ນໄດ້ ຊຶ່ງມັນບໍ່ເໜື່ອຍ. ທຳງານໄດ້ຕະຫຼອດ ແຕ່ບໍ່ເໜື່ອຍຄັບ ແຂງແຮງຕະຫຼອດ. ແລະທີນີ້ ເພາະວ່າສ່ວນມາກຜົມຈະທົດສອບກັບຕົວເອງເນາະ. ຫຼັງຈາກນັ້ນກໍຄືຜິວພັນມັນປ່ຽນຄັບ ຜິວພັນມັນເປັນສີແຕກຕ່າງ ຄືໃຜກໍທັກ ໃຜກໍທ້ວງ ຄືໃສຂຶ້ນ ມີອອຣາຂຶ້ນ. ຫຼັງຈາກນັ້ນແລ້ວຜົມກໍມາກິນປະຈຳ ກິນໄປທຸກວັນ. ກິນມາກນ້ອຍແຄ່ໄຫນໃນແຕ່ລະວັນ? ໂອ້ ຜົມເຄີຍກິນເຖິງຂະໜາດ ເພາະວ່າຜົມເຄີຍເອົາຢາຍົງເຄິງນີ້ໄປໃຫ້ພໍ່ຮັກກິນເນາະ. ເພິ່ນບອກວ່າ ກິນຫຼາຍແລ້ວ ບໍ່ໃຫ້ກິນຫຼາຍ ຢ້ານແພ້ໄຕ ຢ້ານມີສະເຕຣອຍ ເຂົາເວົ້າສາລະພັດດອກ ອັນນັ້ນໝໍເພິ່ນເວົ້ານະ. ຄັບ ບັດທີນີ້ຜົມກໍເລີຍເອົາຢານີ້ໄປໃຫ້ພໍ່ຮັກກິນ. ຕອນແລກເພິ່ນໃຫ້ກິນຟຣີເດ້. ຄັບ ໃຫ້ກິນຟຣີແລ້ວ ບັດທີນີ້ເພິ່ນໂທມາຫາຜົມຄືນ ເພິ່ນວ່າ ທົງ ລູກມາເອົາຢາຄືນໄປດຽວນີ້. ຄັບ ໝໍບໍ່ໃຫ້ກິນ. ເອົ້າ ຄືໝໍຄືບໍ່ໃຫ້ກິນ? ເຂົາວ່າຄັນກິນແລ້ວຊິຕາຍໄວ. ຜົມກໍເລີຍວ່າ ເອົາຈັ່ງຊີ້ພໍ່ ດຽວຜົມເອົາຢາຕົວໃໝ່ໄປປ່ຽນກັບພໍ່ ແລ້ວຜົມຊິກິນໃຫ້ເບິ່ງ. ຜົມເຄີຍກິນຂວດໃຫຍ່ຂວດໜຶ່ງ 4 ວັນ. ຜົມກິນເອງ ບໍ່ຕາຍຄັບ. ອາການເປັນຍັງໄງ ຖ້າກິນເຍີະຂະໜາດນັ້ນນະ? ບໍ່ມີຫຍັງຄັບ ເຫັນແຕ່ຕອນແລກໆ ຄັນເຮົາເປັນ ຄືຜົມບໍ່ໄດ້ເປັນໂລກຫຍັງດອກ ມີແຕ່ຄັນນັ້ນແຫຼະຄັບ ຕອນແລກໆຫັ້ນແຫຼະ. ຄັບ ມີແຕ່ຄັນ. ແລ້ວເຮົາເຄີຍຖາມຜູ້ຮູ້ໄໝວ່າອາການທີ່ຄັນເປັນເພາະອະໄລ? ເຂົາບອກວ່າເລືອດບໍ່ດີ. ເຂົາວ່າເລືອດບໍ່ດີຄັບ ດຽວກິນໄປສັກພັກໜຶ່ງ ບໍ່ເກີນ 1 ອາທິດ ແລ້ວມັນກໍຫາຍ ສຸດທ້າຍຫາຍອີ່ຫຼີ. ຫາຍພາຍໃນ 1 ອາທິດ. ຫາຍອີ່ຫຼີຄັບ. ຄັບ ຄັບ. ຫາຍອີ່ຫຼີ. ແລ້ວສິ່ງທີ່ທຸກມື້ຜົມກໍຍັງກິນຢາຢູ່ເຖິງທຸກວັນເລີຍຄັບ. ທຸກວັນເລີຍ ມັນໄດ້ຜິວພັນດີ ມັນປ່ຽນແປງ ໃຜກະທັກ ໃຜກະທ້ວງ. ແມ່ຜົມກໍດີຈາກມົດລູກ ຍ້ອນຍົງເຄິງຄັບ. ຈາກ ນອນກໍບໍ່ໄດ້ຊີ້ນະ ນອນໂອຍ ນັ່ງໂອຍຈັ່ງຊີ້ ຫາຍ ຈົງເຂີງຫາຍ. ແລ້ວກໍນີ້ຄືຈຸດກຳເນີດທີ່ຜົມສົນໃຈຢາຈົງເຂີງ. ຄັບ ກໍຄືມາປະທັບໃຈຢົງເຫິງ. ຫຼັງຈາກທີ່ປະທັບໃຈຢົງເຫິງແລ້ວ ຄົງຈະມີໂອກາດໄດ້ສຳພາດອາຈານທົງເປັນຊີຣີ ຫຼືເປັນຕອນຕໍ່ໄປນະ. ວັນນີ້ເຮົາກໍຄົງຈະມາທີ່ປະທັບໃຈຢົງເຫິງນະຄັບ ແລ້ວຕັດສິນໃຈຍັງໄງກັບ JNC ມອງທຸລະກິດ JNC ເປັນຍັງໄງ? ມັນເປັນຈັ່ງຊີ້ຄັບ ກໍຄືທີ່ຜົມເລີ່ມໃນ ອັນນີ້ເຮົາເວົ້າແບບຄວາມຮູ້ສຶກເນາະ. ຄັບ. ກໍຄືທີ່ຜົມຕັດສິນໃຈເຮັດ JNC ນີ້ ຂໍ້ທີ່ຍິ່ງໃຫຍ່ທີ່ສຸດກໍຄື JNC ນີ້ຈັ່ງໃດກໍບໍ່ຕາຍ. ຄັບ. ເພາະວ່າເຮົາມອງທຸລະກິດເຄືອຂ່າຍອື່ນນີ້ຕາຍ. ຄັບ ອະໄລ JNC ມັນແຕກຕ່າງຈາກຄົນອື່ນຍັງໄງ? ໜຶ່ງກໍຄື ຈຸດທີ່ອາຈານມອງເຫັນ ຢູ່ໃນ JNC ນີ້ມັນສາມາດລວມທຸກຢ່າງໄດ້ຄັບ. ຄັບ. ເພິ່ນລວມທຸກຢ່າງ ສິນຄ້າທຸກຢ່າງກໍຢູ່ທີ່ນີ້ ລະບົບດັອກເຕີເພິ່ນກໍເກັ່ງ. ຄັບ ລະບົບດັອກເຕີເກັ່ງ ແລ້ວກໍຖ້າເປັນບໍລິສັດອື່ນນີ້ ກໍຄືສິນຄ້າມັນມີອາຍຸຂອງມັນ ແລ້ວກໍຄູ່ແຂ່ງມັນຫຼາຍ. ແຕ່ຢູ່ໃນ JNC ນີ້ມັນບໍ່ມີຄູ່ແຂ່ງ ແຕ່ມັນຂຶ້ນກັບເຮົານີ້ ເຮັດການຕະຫຼາດຈັ່ງໃດ ຄັບ ໃຫ້ເໜືອຄູ່ແຂ່ງຂຶ້ນເສີຍໆ. ຄັບ ທີນີ້ JNC ນີ້ທີ່ຜົມມອງເນາະ ກໍຄືສິ່ງທີ່ຜົມຊອບກໍຄື ສະມາຊິກນີ້ເຂົາສາມາດທີ່ຈະຊື້ກິນຊື້ໃຊ້ ກໍໄດ້ເງິນປັນຜົນຈາກສິນຄ້າທີ່ເຂົາຄຸ້ນເຄີຍ ໂດຍທີ່ບໍ່ຕ້ອງໄປປ່ຽນຄວາມຮູ້ສຶກເຂົານະ ບໍ່ປ່ຽນທຳມະຊາດເຂົາ ໃຫ້ເຂົາບໍລິໂພກເໝືອນເດີມ ແຕ່ວ່າໃຫ້ບໍລິໂພກໃນລະບົບ. ຄືບໍລິສັດເພິ່ນ ໜຶ່ງ ເພິ່ນທຳລະບົບບໍລິສັດມາແລ້ວ ແລ້ວເພິ່ນມີສິນຄ້າໃຫ້ເຮົາຄວບຄຸມມາແລ້ວ ແລ້ວບໍລິສັດກໍມີລະບົບຝຶກອົບຮົມແລ້ວ ທີມເຮົາກໍມີອົບຮົມມາອີກ ລະບົບມັນດີຄັບ ແລ້ວກໍສາມາດທີ່ຈະໄປເວົ້າຢູ່ ສປປ ລາວ ໄດ້ເລີຍວ່າເຮົາເປັນເຈົ້າຂອງຫ້າງ. ເປັນເຈົ້າຂອງຫ້າງ ເປັນຫຸ້ນສ່ວນຫ້າງ. ຄັບ. ແມ່ນຄັບ ກໍຄືມັນສາມາດເຮັດໃຫ້ເຮົາປະທັບໃຈວ່າເຮົາມາຢູ່ປະເທດໄທ ເຮົາສ້າງການຕະຫຼາດປະເທດໄທ ເຮົາພັດກາຍເປັນເຈົ້າຂອງຫ້າງຮ່ວມກັບເພິ່ນ. ມາເປັນຫຸ້ນສ່ວນຫ້າງໃນປະເທດໄທ. ແມ່ນ. ນະ ແລ້ວກໍຂະຫຍາຍໃຫ້ກັບເພື່ອນໆ ພີ່ນ້ອງທີ່ທາງ ສປປ ລາວ ແລ້ວກໍໄດ້ຂ່າວວ່າຕອນນີ້ແຕກໄປທົ່ວ ເຂົາຮຽກວ່າອາຊຽນແລ້ວ. ແມ່ນຄັບ ໄປແຕ່ລະບ່ອນ ແຕ່ລະບ່ອນ. ຄັບ. ແຕ່ວ່າລະບົບທີ່ຜົມຊອບໃນ JNC ແຜນການຕະຫຼາດນີ້ ຄັບ. ຖ້າເປັນລະບົບທີ່ຮັກສາທີມໄດ້ ທີ່ຜົມທຳກັນຢູ່ ຄືລະບົບໂຄງການ PPI GIMI. ເພາະວ່າທີມງານ ສປປ ລາວ ກວ່າເຂົາຈະຂ້າມມາທີ່ໜຶ່ງນີ້ ເຂົາໃຊ້ເວລາ. ຄັບ. ສະນັ້ນ ເຮົາຊິເຮັດ ມີວິທີໃດທີ່ຮັກສາເຂົາໄວ້ໄດ້ ແຕ່ວ່າໂຄງການ PPI GI ຂອງທ່ານປະທານນີ້ ຖືວ່າສາມາດຮັກສາເຂົາໄວ້. ຕົງໄຫນ ຈຸດໄຫນຢ່າງໄລ PPI MI GI ຕົງນີ້ຮັກສາ ຮັກສາຄົນໄວ້ ຄືຢ່າງນ້ອຍທຳໃຫ້ເຂົາມາຊື້ທຸກເດືອນ. ເພາະປົກກະຕິແຜນຂອງເຮົາ ຂໍ້ດີຂອງເຮົາຄືນະຄັບ ໄມ່ຕ້ອງຮັກສາຍອດ ປິດໂກຄັ້ງດຽວກໍໄດ້ຫຸ້ນເລີຍນະຄັບ ແຕ່ທີນີ້ເນີ້ຍ ກໍຄືເຄື່ອງມືທີ່ທ່ານ ດຣ. ສົມຊາຍ ໄດ້ອອກແບບໄວ້ເນີ້ຍ ສາມາດທີ່ຈະຊ້ອນ ຫຼື ຮັກສາອົງກອນເອົາໄວ້ໄດ້. ແມ່ນຄັບ ກໍຄືຖ້າເຮົາໃຊ້ໂຄງການຕົວນີ້ກັບເຂົານະ ຢ່າງທີ່ຜົມເຮັດຢູ່ ສປປ ລາວ ນີ້ ເຂົາເນີ້ຍຈະມີຄວາມກະຕືລືລົ້ນນະຄັບ ທຸກວັນທີ 20 ກວ່າເຂົາກໍຕຽມຕົວແລ້ວ. ຕຽມຕົວແລ້ວ ຕຽມຕົວແລ້ວ. ໄມ່ຂ້າມຝັ່ງມາກໍຝາກຊື້ ນະ ຢ່າງນ້ອຍເຮົາກໍຮູ້ວ່າເຂົານີ້ກຳລັງຍັງຢູ່ເຮົາຢູ່ ແຕ່ສ່ວນເຮົາຈະຕໍ່ຍອດເຂົາທີ່ໃດ ຄ່ອຍເອົາລະບົບທີ່ເຮົາສ້າງນີ້ເຂົ້າໄປອີກທີໜຶ່ງ ແຕ່ເຮົາກໍຮູ້ວ່າເຂົານີ້ສົນໃຈ. ແລ້ວທີນີ້ອົງກອນທີມງານຂອງອາຈານທົງໄຊເນີ້ຍນະຮະ ຖ້າທຽບເປັນເປີເຊັນແລ້ວ ລະຫວ່າງ ສປປ ລາວ ທີ່ ສປປ ລາວ ແລະ ທີ່ໄທ ທີ່ໄຫນ ແບ່ງເປັນເປີເຊັນຍັງໄງຄັບ ຈຳນວນອົງກອນ? ທຸກວັນນີ້ບໍ່ຄັບ? ທີ່ໄຫນໂຕກວ່າ? ທຸກວັນນີ້ນີ້ ຖ້າບອກຄືຄວາມໂຕເນາະ ກໍຄື ຄັບ ຝັ່ງປະເທດໄທໂຕກວ່າ ທີ່ມີປັດຈຸບັນນີ້. ຄັບ. ຝັ່ງປະເທດໄທຄັບ ແລ້ວຜົມເປັນຄົນລາວຄົນດຽວທີ່ສ້າງຢູ່ປະເທດໄທໄດ້ ທີ່ມີທີມງານຢູ່ຈາກປະເທດໄທໂດຍຕົງເລີຍ. ແລ້ວຢູ່ປະເທດລາວນີ້ທີ່ຂະຫຍາຍໄດ້ເນາະ ກໍຄືເຂົາຂະຫຍາຍໄປ ແຕ່ສ່ວນມາກເຂົາຈະທຳໂຄງການ PPI GIMI ແຕ່ວ່າຢູ່ປະເທດໄທນີ້ກໍຄື PPI GIMI ກໍທຳ ແຕ່ເຂົາກໍຄືປະເທດລາວ ປະເທດໄທເຂົາສາມາດທີ່ທຳຄອດງ່າຍ ໜຶ່ງ ມີເຊັນເຕີ ມີສາຂາ ສອງ ໂຮງແຮມໃດເຮົາເຂົ້າໄປຄຸຍກໍໄດ້ ແຕ່ຢູ່ປະເທດລາວບໍ່ໄດ້ເລີຍຄັບ ກົດໝາຍເຂົາບໍ່ໃຫ້. ເຂົາຮຽກວ່າມັນກໍມີດີຢ່າງເສຍຢ່າງນະຄັບ ສ່ວນພີ່ນ້ອງ ສປປ ລາວ ກໍຈະມີຄວາມຂະຫຍັນອົດທົນໜ້ອຍນະຄັບ ອັນນີ້ເຮົາໄມ່ໄດ້ວ່າຄົນໄທໄມ່ອົດທົນນະຄັບ ແຕ່ເຜອີນວ່າຄົນໄທນີ້ກໍໃກ້ເກືອຢູ່ນະຄັບ ແຕ່ວ່າຂໍ້ສະດວກກໍຄືເລື່ອງຂອງສາຂາ ເລື່ອງຂອງຫ້າງ ເລື່ອງຂອງຜູ້ສຳເລັດມາກມາຍນະຄັບ ວັນນີ້ເຮົາກໍມາເຕີມເຕັມກັນໃຫ້ປະສົບຜົນສຳເລັດໄດ້ນະຄັບ ເອົາລະ ອາຈານທົງເນີ້ຍມີເທັກນິກໃນການທຳງານຢ່າງໄລນະ ເປັນແນວຄິດສັ້ນໆໃຫ້ກັບຜູ້ຊົມເຮົາ. ກໍຄືເທັກນິກໃນການທຳງານຂອງຜົມເນາະ ຄືໂດຍຫຼັກ ສຳເລັດເລັວມາກ. ຄືໂດຍຫຼັກເນາະ ກໍຄືທຸລະກິດເຄືອຂ່າຍນີ້ ຢູ່ບໍລິສັດໃດເຂົາກໍເໝືອນກັນ ກໍຄືໃນກົດຂອງ 3S 1M ຄັບ. ກໍຈະມີການຂາຍ ຄັບ. ການຊວນ ການບໍລິການ ແລ້ວກໍມີການປະຊຸມ ແມ່ນບໍ່? ຄັບ. ມັນກໍໃນຫຼັກຂອງ 3S 1M ຄັບ ທຸກທີ່ຈະເປັນເໝືອນກັນ ຖ້າໄມ່ມີ 3S 1M ບໍ່ໄດ້ ແຕ່ວ່າຄຳວ່າ 3S 1M ນີ້ ເຮົາຈະໄປພູດແບບຈັ່ງຊັ້ນມັນກໍບໍ່ໄດ້. ສະນັ້ນເຮົາຊິເຮັດຈັ່ງໃດ ຄືວ່າທຸລະກິດເຄືອຂ່າຍນີ້ ຈຳໄວ້ຂໍ້ໜຶ່ງກໍຄື ທີ່ເປັນຫ້າງສັບພະສິນຄ້າ ຜົມຈະເອົາຫ້າງເປັນຕົວຢ່າງເນາະ ຢ່າງ ບິກຊີ ໂລຕັສ ຫຼືວ່າຈະເປັນເຊັນທຣັນນີ້ ເຂົາຂາຍໄດ້ເພາະຫຍັງ? ເພາະເຂົາມີກິດຈະກຳໃນການເຄື່ອນ. ຖ້າບໍ່ມີກິດຈະກຳໃນການເຄື່ອນນີ້ບໍ່ໄດ້ຄັບ. ຄົນຈະບໍ່ມາ. ແຕ່ທຳຍັງໄງນະ ຈະເປັນເຄືອຂ່າຍໃຫ້ມັນເປັນກິດຈະກຳໃນການເຄື່ອນ? ດູຈາກຄວາມເປັນຈິງຂອງຫ້າງຕ່າງໆ ນະຄັບ ກໍມີນະຄັບ ເມື່ອມີຫ້າງແລ້ວ ມີສິນຄ້າ ມີນະຮະ ການບໍລິການທີ່ດີ ແລ້ວກໍຈັດກິດຈະກຳໃນວັນສຳຄັນ ແມ່ນ ແລ້ວມີໂປຣໂມຊັນ ມີຕ່າງໆ ເພື່ອດຶງດູດຄົນເຂົ້າໄປ. ຖືກ ແມ່ນ ພໍເຂົາເຂົ້າໄປແລ້ວເນີ້ຍ ອາດຈະໄມ່ໄດ້ຕັ້ງໃຈມາຊື້ຂອງ ແມ່ນ ແຕ່ພໍເຫັນສິນຄ້າທີ່ຢາກໄດ້ ເຫັນໂປຣໂມຊັນດີໆ ອາດຈະຊື້. ແມ່ນ ອັນນີ້ຄືຫ້າງທົ່ວໄປ. ຄັບ ທີນີ້ມາດູໃນສ່ວນຂອງເຮົາເນາະ ກໍຄື ຖ້າເຮົາທຳກິດຈະກຳທີ່ຫ້າງເຮົາເໝືອນກັນກັບທົ່ວໄປ ທ່ານອາຈານນົງໄຊນະຄັບ ຕອນນີ້ກໍຄື ຈິງໆ ເລື່ອງລາວຂອງອາຈານເນີ້ຍ ມັນຕ້ອງມີເວລາທີ່ຈະ ພູດຄຸຍກັນນະ ເພື່ອໃຫ້ເປັນປະສົບການ ເປັນແນວຄິດ ເປັນແຮງບັນດານໃຈໃຫ້ກັບອົງກອນ ທີມງານ ຜູ້ຄົນ ທັງທີມອາຈານເອງກໍດີ ຫຼືວ່າທີມງານພີ່ນ້ອງຊາວ JC ກໍດີ ຫຼືອີກຫຼາຍຄົນທີ່ກຳລັງມອງຫາໂອກາດທີ່ຈະສ້າງຄວາມສຳເລັດໃຫ້ຕົວເອງນະຄັບ. ວັນນີ້ຢາກຈະຊາບທາງລັດຂອງອາຈານວ່າສ້າງທີມຢ່າງໃດ? ການທີ່ຈະສ້າງໃຫ້ຕົວເອງສຳເລັດໄດ້ເນີ້ຍ ມັນກໍເລື່ອງຍາກຢູ່ແລ້ວນະຄັບ. ຄັບ ແຕ່ໃຄທີ່ຈະສ້າງທີມ ພັດທະນາທີມ ຮັກສາທີມນັ້ນທຳຢ່າງໃດຄັບ? ຄັບ ຄືການສ້າງທີມຂອງຜົມເອງເນາະ ໂດຍຫຼັກນີ້ກໍຄືເນັ້ນຕົງທີ່ປັ້ນໃຫ້ທີມໃຫ້ເຂົາເດັ່ນ. ຄືເຮົາຕ້ອງສ້າງໃຫ້ທີມໃຫ້ເດັ່ນກວ່າເຮົາ. ນີ້ຄືວິທີຫຼັກ ກໍຄືຕົວເຮົານີ້ຖອຍອອກໄປ. ຕອນແລກໆນີ້ເຮົາສ້າງຕົວເອງກ່ອນ. ພໍສ້າງຕົວເອງໃຫ້ເດັ່ນຂຶ້ນມາແລ້ວ ທີນີ້ຈັບທີມຂອງເຮົາທີ່ເຮົາຈະຕ້ອງການສ້າງ. ຢ່າງຜັງຂອງ JC ມັນມີຊ້າຍຂວາເນາະ. ຊ້າຍຂວາເນີ້ຍ ເຮົາຫາຜູ້ນຳຫຼັກເນີ້ຍປັ້ນໃຫ້ເຂົາເດັ່ນ. ໂດຍທີ່ກົດຂອງຜົມທີ່ຜົມໃຊ້ຫຼັກກໍຄື ປ່ຽນຄົນທຳມະດາໃຫ້ເປັນເຈົ້າຂອງແບຣນ. ສະນັ້ນກໍຄືຜົມຈະທຳລະບົບໂຮງຮຽນຂຶ້ນມາເປັນລະບົບຝຶກອົບຮົມ. ຄັບ ແລ້ວກໍໃນສ່ວນຂອງທີມນະ ຄັບ ແລ້ວກໍເອົາລະບົບຝຶກອົບຮົມຂັ້ນຕອນນີ້ໃຫ້ກັບທີມຝັ່ງຊ້າຍຝັ່ງຂວາ ແລ້ວກໍປັ້ນເຂົາເປັນໃຫຍ່. ຄັບ ໃນການປັ້ນໄມ່ໃຊ່ປ່ອຍເຂົາທຳເອງນະ ເຮົາເນີ້ຍລົງໄປເຊື່ອມໄປແຊ່ທຳກັບເຂົາ. ຄັບ ແລ້ວກໍສອນທີລະ ຕັ້ງແຕ່ທິດສະດີ ແລ້ວກໍການລົງມືທຳ ແລ້ວກໍ on the job training ຝຶກ ຄັບ ງານໃຫ້ເຂົາເລີຍ. ຄັບ ແລ້ວກໍໃຫ້ເຂົາເປັນເຈົ້າຂອງ. ນີ້ຄືວິທີຂອງຜົມ. ໂດຍທີ່ໄມ່ມອງວ່າຝັ່ງຊ້າຍຝັ່ງຂວາຕັງເທົ່າໃດ ໄມ່ສົນໃຈ ສົນໃຈວ່າຄົນນີ້ຕ້ອງເກີດ ຄົນນີ້ຕ້ອງເກີດ. ເໝືອນກັບຄ້າຍມວຍປັ້ນລູກສິດ ຄັບ ຕ້ອງທຳແບບນັ້ນ. ຜົມຈະໃຊ້ຫຼັກການນີ້ຢ່າງດຽວເລີຍ. ທີນີ້ພໍປັ້ນສອງທີມເສັດ ໃຫ້ເຂົາເດັ່ນແລ້ວ ເຮົາກໍໄປສ້າງອີກລະຫັດໜຶ່ງຕໍ່ໄປ. ຄັບ ແລ້ວກໍສ້າງໃຫ້ເດັ່ນ ແຕ່ວ່າທຸກທີ່ນີ້ ການຝຶກອົບຮົມຈະໄມ່ເໝືອນກັນ ເພາະວ່າຕ້ອງການໃຫ້ເຂົາເດັ່ນ ໄມ່ໃຫ້ມີ ໄມ່ໃຊ່ວ່າລະບົບດຽວກັນເນີ້ຍ ຄົນນີ້ກໍລະບົບໜຶ່ງ ຄົນນີ້ລະບົບດຽວກັນ ໄມ່ໄດ້. ອັນນີ້ເໝືອນກັບສອງຝັ່ງຊ້າຍຂວາເນີ້ຍ ເຂົາພະຍາຍາມ ຖ້າມັນເໝືອນກັນ ມັນທຳໃຫ້ເຮົາເດັ່ນຄົນດຽວ ເພາະເຂົາປັ້ນເຮົາໃຫ້ເຮົາໄດ້ຕັງ. ທີນີ້ຜົມຈະບໍ່ເຮັດແບບນັ້ນຄັບ. ຜົມຈະທຳໃຫ້ຄົນນີ້ເດັ່ນຂອງເຂົາ ແລະ ຄົນນີ້ເດັ່ນຂອງເຂົາ ແຕ່ສອງຄົນເນີ້ຍໄມ່ຮູ້ຈັກກັນ. ຈະເປັນແບບນີ້. ໄມ່ຮູ້ຈັກກັນ ໝາຍເຖິງວ່າເຂົາມີໂອກາດເຂົ້າມາອົບຮົມ ຫຼື ຝຶກດ້ວຍກັນໄໝ? ກໍຈະມີທຸກ 4 ເດືອນຈະມີໜຶ່ງຄັ້ງນະ ສະເພາະຄອສທີ່ສະມາຊິກ ແລະ ຜູ້ນຳເຈີກັນ. ແຕ່ສ່ວນຂອງຄອສລະດັບບໍລິຫານເນີ້ຍກໍຈະເຈີກັນ. ແຕ່ຄືຂັ້ນຕອນຫາເງິນ ມັນຈະມີຂັ້ນຕອນຫາເງິນ ຫາຄົນ ສ້າງຄົນ. ຂັ້ນຕອນຫາເງິນເນີ້ຍກໍຄືເຂົາຈະໃຊ້ວິທີຂອງເຂົາເອງ. ຄົນນີ້ກໍວິທີໜຶ່ງ ຄົນນີ້ວິທີໜຶ່ງ ຈະໄມ່ເໝືອນກັນ. ເວລາຜົມໄປສອນ ຜົມຈະໄມ່ເອົາຝັ່ງຊ້າຍຝັ່ງຂວາມາສອນລວມກັນ. ຜົມຈະໄປສອນຝັ່ງນີ້ກໍໃຫ້ຄວາມຮູ້ແຕ່ຄົນນີ້. ແຕ່ພໍຈົບຄົນນີ້ແລ້ວ ເວລາໄປຝັ່ງນີ້ກໍໄປໃຫ້ຄົນນີ້ ຈະໄມ່ໃຫ້ເໝືອນ ໄມ່ໃຫ້ຮູ້ຈັກກັນ. ແຕ່ຕົວເຂົາຮູ້ຈັກກັນ ແຕ່ກະບວນການຕ່າງໆຈະໄມ່ເໝືອນກັນ. ຈະເປັນແບບນີ້ຄັບ. ແລ້ວແຕ່ນະຄັບ ແລ້ວແຕ່ຄວາມຖະໜັດ ແລ້ວແຕ່ພູມິປະເທດ ອາກາດກໍແລ້ວແຕ່ ປະມານນັ້ນນະຄັບ ເພາະອາຫານກໍກິນໄມ່ເໝືອນກັນ. ແມ່ນຄັບ. ເອົາລະນະຄັບ ອາຈານມີນະຄັບ ສິ່ງທີ່ໄດ້ຈາກ JC ສິ່ງທີ່ໄດ້ຈາກ JC ເອົາໃໝ່ແລ້ວນະ ເອົາຄ່າວໆທີ່ເປີດເຜີຍໄດ້ນະຄັບ. ຫຼາຍໆຄັບ ນະຄັບ. ໄດ້ຈາກ JC ເນີ້ຍກໍຄື ໄດ້ອະໄລບ້າງ ແຕ່ວ່າຈຳນວນໄມ່ບອກກໍໄດ້ ໄມ່ເປັນໄລຄັບ. ທອງຄຳກີ່ກິໂລໄມ່ຕ້ອງບອກກໍໄດ້ນະຄັບ. ຖ້າເປັນໄດ້ຈາກ JC ເນາະ ອັນດັບແລກທີ່ໄດ້ແບບພູມໃຈກໍຄື ຄັບ ໜຶ່ງຄັບ ຜົມໄດ້ມີຊື່ສຽງ ມີໜ້າຕາ ມີຄົນຍອມຮັບ ມີພີ່ນ້ອງຢູ່ທີ່ປະເທດໄທ ແລະ ອາຊຽນ. ຄັບ ຊຶ່ງໄປທາງໃດ ເຮົາມາຢູ່ປະເທດໄທໂດຍທີ່ເຮົາບໍ່ໄດ້ມາແບບກຳມະກອນ ບໍ່ໄດ້ມາແບບຜິດກົດໝາຍ ແຕ່ເຮົາມາແບບ ນັກທຸລະກິດ ນັກທຸລະກິດ ຄູບາອາຈານມາແລ້ວມີຄົນຮັກແພງກັນ. ອັນນີ້ຄືອັນດັບໜຶ່ງທີ່ໄດ້ມາ. ອັນທີສອງກໍຄືໄດ້ທ່ອງທ່ຽວ. ຄັບ ທ່ອງທ່ຽວຢູ່ 10 ກວ່າປະເທດ ຊຶ່ງໄປທ່ຽວຟຣີ ໄດ້ເງິນ ຄັບ ໄດ້ເງິນໄປນຳພ້ອມ ບໍລິສັດ ຄັບ ໄດ້ pocket money ໄປດ້ວຍ. ແລ້ວກໍຢູ່ທີ່ບ້ານ ແລ້ວກໍມີຄອບຄົວທີ່ອົບອຸ່ນຄັບ ກໍຄືມີທີ່ດິນເປັນຂອງຕົວເອງ ມີລົດ ຊື້ລົດໃຫ້ແຟນ ແລ້ວກໍ ຄັບ ມີທອງຄຳ ມີອີ່ຫຍັງອີກ ມີທອງຄຳ ທີ່ດິນ ເງິນເກັບ ທ່ອງທ່ຽວ ແມ່ນ ການຍອມຮັບ. ຊຶ່ງເຮົາເລີ່ມມາຈາກຕິດລົບເດ້ ເຮົາ ຮົາເລີ່ມມາຈາກເອົາທີ່ດິນໄປຈຳນອງ ແລ້ວມາສະໝັກເຮັດທຸລະກິດ ຈົນກວ່າໄດ້ທີ່ດິນກັບຄືນມາ ແລ້ວກໍໄດ້ກຳໄລໃນ 3 ປີອີກ ຊຶ່ງພາກພູມໃຈ. ໂອເຄ ຕ້ອງມາຕິດຕາມເລື່ອງຂອງເລື່ອງລາວຂອງຄວາມສຳເລັດອີກຕອນຕໍ່ໄປນະຄັບ. ເປົ້າໝາຍກັບ JC ເປົ້າໝາຍຄວາມສຳເລັດ ຕ້ອງການອະໄລບ້າງຈາກ JC? ເປົ້າໝາຍຈາກ JC ນີ້ກໍຄື ເປົ້າໝາຍຫຼັກເລີຍກໍຄື ຖ້າເປັນເລື່ອງຕຳແໜ່ງ President ນີ້ໄດ້ຢູ່ແລ້ວ ແລ້ວກໍເປັນລົດເປັນບ້ານເປັນທ່ຽວທົ່ວໂລກນີ້ໄດ້ຢູ່ແລ້ວ ຊຶ່ງບໍ່ມີທຸລະກິດໃດທີ່ຈະໃຫ້ເຮົາເທົ່າເຄືອຂ່າຍ ແຕ່ເຄືອຂ່າຍໃດກໍບໍ່ສະບາຍເທົ່າ JC. ເພາະອະໄລຄັບ? ໃຫ້ເຫັນຊັດເຈນ. ເພາະວ່າ JC ເນີ່ຍ ເຄື່ອງມືທຸກຢ່າງເນີ່ຍ ມັນເໝາະສົມກັບຄົນທຸກກຸ່ມ ທຸກອາຍຸ ຜູ້ໃດກໍຕາມຄັບ ກໍຄືອາຊີບໃດກໍຕາມ ສາມາດທຳ JC ໄດ້ໝົດເລີຍ ພຽງແຕ່ເຮົາມາເຂົ້າໃຈລະບົບທີ່ອັບລາຍ ຜູ້ນຳ ຫຼື ບໍລິສັດເນີ່ຍປ້ອນໃຫ້ ແລ້ວກໍມາເຂົ້າໃຈແຜນ ສ່ວນທີ່ເຫຼືອກໍແຄ່ທຳງານຕາມລະບົບສະເຕັບງານ ຄືເຮົາກໍສາມາດເດີນໄດ້ນະຄັບ. ທີນີ້ ແຕ່ຖ້າເປັນເຄືອຂ່າຍອື່ນເນີ່ຍ ມັນກໍຍັງຕິດອີກຫຼາຍໆດ້ານ ບໍ່ວ່າຈະເປັນສິນຄ້າ ບໍ່ວ່າມັນບໍ່ຄອບຄຸມ ເຂົາຮຽກວ່າອົງປະກອບໄມ່ສົມບູນ. ແມ່ນຄັບ. ວັນນີ້ JNC ທ່ານ ດຣ. ສົມຊາຍ ທ່ານປະທານກໍໄດ້ສ້າງລະບົບ ສ້າງເຄື່ອງມືນະຄັບ ແລ້ວກໍຕໍ່ຈິກຊໍໄດ້ສົມບູນແລ້ວ ທີ່ເຫຼືອຢູ່ທີ່ເຮົາຈະໃຊ້ເຄື່ອງມື ແລ້ວກໍທຳໄດ້ແຄ່ໄຫນນະຄັບ. ເອົາລະ ເປົ້າໝາຍຄວາມສຳເລັດມັນກໍມີນະ ຄົນໜຸ່ມໄວເພິ່ງເບັນຈະເພດ 35 ເອງນະຄັບ ຍັງຝັນໄກໄປເຖິງແນ່ນອນນະ ເພາະວ່າສ້າງຜູ້ຄົນມາກມາຍ. ເອົາລະ ທີນີ້ເດີນສາຍຝຶກອົບຮົມ ສ້າງພັດທະນາຜູ້ຄົນມາກມາຍນີ້ ມີຄວາມຄາດຫວັງອະໄລ? ມີຄວາມຄາດຫວັງ ກໍຄື ກໍເສຍສະຫຼະທຳຄອດ ທຳຫຼັກສູດມາກມາຍ. ຄວາມຄາດຫວັງໃນລະບົບທີ່ເຮົາທຳເນີ່ຍ ກໍຄື ໜຶ່ງ ກໍຄື ອັນດັບແລກກໍຄືຄວາມຮັກແພງ ຊຶ່ງຜົມເປັນຄົນລາວຄົນໜຶ່ງເນີ່ຍ ຖ້າບໍ່ໄດ້ທຳເຄືອຂ່າຍເນີ່ຍ ຜົມກໍບໍ່ມີໂອກາດທີ່ຈະມີຄົນຮູ້ຈັກຂະໜາດນີ້. ຄືທີນີ້ພໍເຮົາເຮັດທຸລະກິດເຄືອຂ່າຍຢ່າງ JC ເນີ່ຍ ເຮົາມີໂອກາດທີ່ໄດ້ຮູ້ຈັກມາກມາຍ. ອັນດັບແລກທີ່ຜົມທຳລະບົບນີ້ຂຶ້ນມາ ທີ່ເຮົາທຳມີສາຍລາຍໃນລວມນຳເນາະ ຢ່າງອຸດອນ ເມືອງເລີຍເນີ່ຍ ກໍເປັນສາຍລາຍ ກໍເພື່ອທຳເພື່ອຂອບຄຸນອັບລາຍ ຢ່າງຂອບຄຸນຢ່າງ President ຊີວິດ ໂພສຸລີ ນີ້ ທີ່ຜົມເຂົ້າມາແລກໆ ແລ້ວກໍເພິ່ນພາຜົມໃນການເຄື່ອນ ຮູ້ຈັກສະຖານທີ່ເດີນຕ່າງໆໃນປະເທດໄທ. ທີນີ້ຜົມກໍເລີຍທຳໃຫ້ສາຍລາຍເພື່ອຂອບຄຸນ. ໂອເຄ ຕົງນັ້ນກໍຄືນະຄັບ ເພື່ອຂອບຄຸນອີກທີໜຶ່ງນະຄັບ. ເຂົາຮຽກວ່າມັນໄດ້ມາກກວ່າຄຳວ່າເງິນນະຄັບ ຄວາມສຳເລັດ ຄວາມສັດທານະຄັບ ແລ້ວກໍການໃຫ້ນະຄັບ ຍິ່ງການໃຫ້ເທົ່າໃດກໍຍິ່ງໄດ້ເພີ່ມຂຶ້ນເລື້ອຍໆ. ເຂົາຮຽກວ່າຍິ່ງພູດຍິ່ງໃຫ້ ຍິ່ງສອນຍິ່ງໄດ້ ປັນຍານີ້ແບ່ງກັນ ຍິ່ງເກີດປັນຍານະຄັບ ໄມ່ຈົບສິ້ນນະຄັບ. ເອົາລະ ຢາກຝາກອະໄລກັບຜູ້ຊົມທີ່ຊົມຢູ່ ໄມ່ວ່າຈະເປັນຄົນໃໝ່ທີ່ຍັງໄມ່ຮູ້ຈັກ JC ກໍຄືເນາະ ເອົາຄົນໃໝ່ກ່ອນ. ສຳລັບຄົນໃໝ່ເນາະທີ່ຟັງຢູ່ໃນຄລິບນີ້ ບໍ່ວ່າຈະເປັນພີ່ນ້ອງຝັ່ງໄທ ຫຼືວ່າຝັ່ງລາວກໍຕາມ ກໍຄືຢ່າໃຫ້ຊ້າແຫຼະ ເພາະວ່າທຸລະກິດທີ່ຈະປ່ຽນແປງຊີວິດເຮົາໄດ້ໃນຍຸກນີ້ມັນບໍ່ມີອີກແລ້ວ ເພາະຍຸກແຫ່ງການແຂ່ງຂັນ ບໍ່ວ່າຈະເປັນອອນລາຍ ອອຟລາຍ ມັນເຕັມໄປໝົດແລ້ວ ເຮົາຊິໄປລົງທຶນແຂ່ງຄົນອື່ນເປັນໄປບໍ່ໄດ້. ແຕ່ມື້ນີ້ເນີ່ຍ ບໍລິສັດ JC ເນີ່ຍ ເພິ່ນລົງທຶນທັງສິນຄ້າ ທັງລະບົບ ທັງການຝຶກອົບຮົມ ທຸກໆຢ່າງ ເຄື່ອງມືໃຫ້ເຮົາໝົດແລ້ວ ສ່ວນທີ່ເຫຼືອພຽງແຕ່ເຮົານີ້ມາຈັບຈ່າຍໃຊ້ສອຍເໝືອນເດີມທີ່ເຮົາເຄີຍເປັນເນາະ ເຄີຍໃຊ້ອີ່ຫຍັງ ໃຊ້ປຸ໋ຍຍາມຝົນ ໃຊ້ປຸ໋ຍຍາມ ມັນກໍໄປໃຊ້ເໝືອນເດີມ ແຕ່ໃຫ້ໃຊ້ໃນລະບົບ ໃຊ້ໃນລະບົບ JC ຮຽນຮູ້ຈາກຜູ້ນຳ ແລ້ວກໍມາເຂົ້າຈຸດນີ້ຄັບ ເຮົາມີໂອກາດທີ່ຈະໄດ້ປ່ຽນແປງຊີວິດທັງທຸລະກິດ ແລະກໍໄປທ່ອງທ່ຽວລອບໂລກໄດ້ ຄືສິ່ງນີ້. ໂອເຄແລ້ວນະຄັບ ຄືສິ່ງທີ່ຝາກ. ທີນີ້ຢາກຝາກອະໄລກັບຄົນເກົ່າທີ່ເປັນສະມາຊິກເຂົ້າມາແລ້ວນະຮະ ແຕ່ຍັງໄມ່ອອກມາທຳເປັນທຸລະກິດນະຄັບ? ສຳລັບຄົນເກົ່າເນາະ ກໍຄືຈະບອກວ່າສິ່ງທີ່ເຮົາເລີ່ມຕົ້ນທຳອິດນີ້ ຕອນເຮົາມີໄຟແບບໃດນະ ຢາກບອກວ່າ ໄອ້ສິ່ງທີ່ເຮົາຖອຍໄປບໍ່ແມ່ນເພາະຫຍັງດອກ ເພາະວ່າໄຟເຮົາບໍ່ເໝືອນເດີມ. ວ່າໄຟເຮົາບໍ່ເໝືອນເດີມກັບຕອນເຮົາເລີ່ມເນາະ ຖ້າເຮົາໄຟເໝືອນເດີມກັບຕອນເຮົາເລີ່ມ ເຮົາສາມາດທີ່ເດີນຕໍ່ໄດ້. ແຕ່ຖາມວ່າເຫດຜົນໃນທີ່ໄຟບໍ່ເລີ່ມ ເພາະເຮົາບໍ່ມີຫວັງ ເຮົາເບິດຫວັງແລ້ວ ເຮົາບໍ່ມີທາງເດີນ ບໍ່ຮູ້ຊິເດີນຈັ່ງໃດນະ. ທີນີ້ນີ້ JC ເພິ່ນຄວບຄຸມເຮົາໝົດທຸກຢ່າງແລ້ວ ສ່ວນທີ່ເຫຼືອນີ້ຢາກໃຫ້ເຮົາລອງຕັດສິນໃຈມາສຶກສາກັບຜູ້ນຳນີ້ເພີ່ມເຕີມເນາະ. ກໍຮຽກວ່ານະຄັບ ທຸກຢ່າງນະຄັບ ມີຄຳຕອບເນາະ ແລະ ເລື່ອງລາຍການຂອງເຮົາຄື JC ມີຄຳຕອບ ພຽງແຕ່ວ່າທ່ານຢ່ານອນສົງໄສຢູ່ທີ່ບ້ານນະຄັບ ອອກມາຫາຄຳຕອບທີ່ JC ຮ່ວມກັບທີມ ເພາະວ່າຄົນທີ່ເກັ່ງສຳເລັດມີມາກມາຍ. ເອົ້າ ສຸດທ້າຍຄັບ ຢາກຈະຝາກຂອບຄຸນໃຄບ້າງນະ ທີ່ມີສ່ວນກັບຄວາມສຳເລັດຂອງເຮົາກັບ JC? ອໍ ນະຄັບ ຄືສຸດທ້າຍເນາະ ກໍຢາກຝາກຂອບຄຸນເນາະ ແລ້ວກໍຂອບໃຈ ໂດຍສະເພາະແມ່ນຜູ້ທີ່ ເອີ້ນວ່າຫຍັງ ເລີ່ມຕົ້ນມານຳກັນເນາະ ໂດຍສະເພາະແມ່ນ President ສຸວິດ ໂພສຸລີເນາະ ທີ່ເພິ່ນເປັນຜູ້ຂັບເຄື່ອນມານຳຂ້າພະເຈົ້າ ແຕ່ຕອນເລີ່ມຕົ້ນທີ່ ບໍ່ມີເງິນທີ່ຈະເດີນເຂົ້າມາສູ່ທຸລະກິດ ເປັນໂຄ້ດ ເປັນພີ່ລ້ຽງແຕ່ເລີ່ມຕົ້ນ ແມ່ນ ເປັນຜູ້ນຳພາ ເປັນ ເປັນອັບລາຍ ເປັນເພື່ອນພ້ອງນ້ອງພີ່ ເປັນເຖິງຜູ້ທີ່ພາຜົມໄປຮູ້ແຕ່ລະຈັງຫວັດປະເທດໄທ. ຄັບ ຕອນຜົມເຮັດອອນລາຍໃໝ່ໆ ມີຄົນຕິດຕໍ່ມາ ຈັງຫວັດນີ້ບໍ່ຮູ້ ບໍ່ຮູ້ທາງໄປ ກະ ປະເສດ ຊີວິດເພິ່ນພາໄປ. ຄັບ ຈົນຮອດປັດຈຸບັນນີ້ ຜົມສາມາດຂັບລົດເອງທົ່ວປະເທດໄທ. ອັນນີ້ກໍຂໍຂອບຄຸນ ຂອບຄຸນປະເສດ ຊີວິດ. ສະແດງວ່າໄດ້ໄປທົ່ວປະເທດໄທມາກກວ່າຄົນໄທບາງຄົນ. ໂອ້ ຫຼາຍແຫຼະ. ໂອເຄ ນະຄັບ ຂອບຄຸນໃຄອີກບ້າງຄັບ? ເນາະ ແລ້ວກໍຂອບຄຸນສາຍລາຍແຫຼະ ສາຍລາຍທີ່ວ່າເຮັດໃຫ້ຜົມມີຊື່ສຽງຂຶ້ນມາ ກໍຍ້ອນວ່າ ຍ້ອນຫຍັງ? ຍ້ອນລະບົບໂຮງຮຽນເນາະ BP ແສງໄຟຕາ ທີ່ຜົມສ້າງຂຶ້ນມາກັບມື. ຄັບ ແລະ ຖ້າສ້າງຂຶ້ນມາກັບມື ຖ້າວ່າທີມງານບໍ່ອຳນວຍຄວາມສະດວກ ຫຼືວ່າບໍ່ມາສ້າງກິດຈະກຳຮ່ວມກັນ ມັນກໍຊິບໍ່ເຕີບໂຕເຖິງທຸກວັນນີ້ເນາະ. ເຂົາຮຽກວ່າ ໂຮງຮຽນໄມ່ມີນັກຮຽນກໍໄມ່ເປັນໂຮງຮຽນ ແມ່ນແລ້ວ ນະຄັບ. ສະນັ້ນ ໃນນາມຜົມນີ້ ໃນນາມຜູ້ສ້າງນີ້ ຜົມຈະສ້າງຕໍ່ໄປ. ຄັບ ເນາະ ຈະສ້າງຕໍ່ໄປ. ວັດຖຸປະສົງໃນການສ້າງຄືເຮັດໃຫ້ທີມງານທຸກຄົນນີ້ເຮັດງານງ່າຍຂຶ້ນ. ຄັບ ໃຫ້ເຂົາເຕີບໂຕຍິ່ງຂຶ້ນ. ສ່ວນຜົມນີ້ ຄືອີ່ຫຍັງກໍໄດ້ວ່າຊັ້ນຊະ ເພາະວ່າ ຄັບ ທຸກມື້ນີ້ກໍຖືວ່າປະສົບຄວາມສຳເລັດ ແລ້ວກໍພູມໃຈແລ້ວ. ຄັບ ແລ້ວກໍມີໃຄອີກໄໝຄັບ? ກໍ ດຣ. ສົມຊາຍ ຫາດສິລາ ຄັບ ຜູ້ສ້າງ ຜູ້ສ້າງ JC JC ເພາະວ່າຖ້າບໍ່ມີທ່ານນີ້ ຊິບໍ່ມີສາຂາ ສປປ ລາວ. ຄັບ ເພາະວ່າຕັ້ງແຕ່ມື້ເດີນເຂົ້າມານີ້ກໍຄືພູມໃຈເນາະ ເພາະວ່າ ດຣ. ສົມຊາຍ ເພິ່ນໄດ້ຄິດໃຫ້ເຮົາເບິດທຸກຢ່າງແລ້ວ. ຄັບ ແລ້ວກໍເປັນເຄື່ອງມື ເປັນທຶນ ເປັນທຸກໆດ້ານເນາະ. ຄັບ ສະນັ້ນ ກໍຄືຂ້າພະເຈົ້າກໍຈະເດີນງານກັບ JC ນີ້ ຄັບ ຈົນກວ່າຈະພຸ້ນແຫຼະຄັບ ກ້າວເຂົ້າສູ່ ຄັບ ສາກົນຍິ່ງໃຫຍ່ນະຄັບ. ນະຄັບ ກໍຝາກຂອບຄຸນຄົນຂ້າງໆໄໝຄັບ? ຂອບຄຸນ ຄູ່ຊີວິດ ອໍ ຄູ່ຊີວິດ ແຟນ ນະຄັບ. ອັນນີ້ກໍສ່ວນໜຶ່ງເນາະ ສ່ວນໜຶ່ງ ໄປຂອບຄຸນກັນທີ່ບ້ານແລ້ວກັນນະຄັບ. ວັນນີ້ນະຄັບ ວັນນີ້ນະຮະ ຕ້ອງຂອບຄຸນນະຮະ ຕ້ອງຂອບຄຸນນະຄັບ ອາຈານ ທອງໄຊ ນະຄັບ ເພັດເມືອງລາວ ທີ່ໄດ້ມາ ຜົມໄດ້ສຳຜັດນະ ຈິງໆ ແລ້ວໄດ້ຕິດຕາມນະ ຕິດຕາມຜົນງານ ເຫັນຜົນງານມາມາກມາຍ ແລ້ວກໍວັນນີ້ມີໂອກາດໄດ້ສຳພາດພູດຄຸຍ ສິ່ງໜຶ່ງທີ່ເຫັນນະຄັບ ໄມ່ແປກທີ່ບຸກຄົນຜູ້ນີ້ເປັນໜຸ່ມນະຮະ ພຽງໄວ 35 ນະຄັບ ໄມ່ແປກທີ່ບຸກຄົນຜູ້ນີ້ນະຮະ ປະສົບຜົນສຳເລັດ ເພາະວ່າມີຝັນນະຄັບ ມີຝັນ ມີເປົ້າໝາຍ ຄົ້ນຫານະຄັບ ແລ້ວກໍຮຽນຮູ້ ແລ້ວກໍລົງມືທຳ ແລ້ວກໍສ້າງລະບົບດ້ວຍຕົວເອງ ລະບົບຊ້ອນລະບົບທີ່ເປັນລະບົບໃຫຍ່ຂອງ ດຣ. ສົມຊາຍ. ອົງປະກອບຂອງຄວາມສຳເລັດກໍຄືມີພາຊະນະ ຄືແພລດຟອມທີ່ດີ ຄື JNC ນະຄັບ ແລ້ວກໍມີທີມທີ່ດີນະຄັບ ແລ້ວກໍມີຫົວໃຈທີ່ສຸດຍອດຂອງຕົວເອງນະຄັບ ທີ່ຕັດສິນໃຈທຳ. ວັນນີ້ນະຄັບ ໃນພາວະຢ່າງນີ້ ເສດຖະກິດຢ່າງນີ້ JC ຄືຄຳຕອບນະຄັບ. ຫຼາຍທ່ານທີ່ສົນໃຈ ຢາກຮູ້ລາຍລະອຽດ ທ່ານຢ່າເພິ່ງໄປຕັດສິນໃຈວ່າຕ້ອງຊື້ສິນຄ້າ ຕ້ອງມາທຳທຸລະກິດ ແຄ່ເຂົ້າມານະຄັບ ໂທຫາເຮົາ ເຂົ້າມານະຄັບ ຫຼືໂທມານະ ພູດຄຸຍກັນວ່າທ່ານຂາດອະໄລ ທ່ານມີຝັນຕ້ອງການອະໄລ ດູຊິວ່າ JC ຈະເປັນອີກໜຶ່ງຊ່ອງທາງທີ່ຈະເຕີມເຕັມໃຫ້ກັບທ່ານໄດ້ຫຼືໄມ່ນະຄັບ. ເຮົາພ້ອມທີ່ຈະໃຫ້ຄຳປຶກສາທຸກທ່ານຄັບ ນະຄັບ. ໄມ່ຕ້ອງເຊື່ອເຮົາ ເຊື່ອຕົວເອງນະ ໄມ່ວ່າຈະບໍລິໂພກອະໄລກໍແລ້ວແຕ່. ວັນນີ້ເຮົາຕ້ອງກ່າວຄຳວ່ານະຄັບ ຂອບຄຸນຄຸນຜູ້ຊົມນະຄັບ ຂອບຄຸນຄັບ ນະຄັບ ແລ້ວກໍສະຫວັດດີຄັບ ນະ. ຂອບຄຸນອາຈານ ທອງໄຊ ຄັບ ວັນນີ້ມາໃຫ້ຄວາມຮູ້ນະຄັບ ແນວຄິດ. ຫວັງວ່າໂອກາດໜ້າເຮົາຄົງຈະມີໂອກາດໄດ້ສຳພາດກັນຕໍ່ໄປນະຄັບ. ຂອບຄຸນຄັບ.